တရားနားထုတ်ကြတဲ့ယောဂီများတရက်စ၊ရက်စ၊သုံးရက်စမှာပြင်းပြထန်အားထုတ်အားထုတ်တဲ့ပုဂ္ဂိုလ်များဟာအဲပင်မန္တပါသုံးရက်လွန်သွားရင်ဘုရားတော်အားထုတ်လို့လည်းကောင်းတော့ပါဒါလည်းပဲမိမိလုံးလာဥဒ္ဒဝရိယနဲ့ကျူးစားတဲ့ပုဂ္ဂိုလ်တန်လည်းဖြစ်ပါရဲ့။မကျူးစားမှုအားနည်းတဲ့ပုဂ္ဂိုလ်များကြတော့လေးရက်လည်းညောင်းတာပဲ၊၅ရက်လည်းညောင်းတာပဲ။တရားပွဲတာပြီးတော့အညောင်းပဲညောင်းတာပဲပြောလို့ရှိမယ်။ကြိုက်တာလေးညောင်းတာလေးအောင့်တာလေးတင်းတာလေးအဲ့ဒါတော့ပဲ။တိရမာကညောင်းတာကြိုက်တာရှိရင်မညောင်းတာမကြိုက်တာလည်းပဲရှိတယ်လို့စိတ်တွေပြန့်လွက်နေတာဖန်နေရတာစိတ်ကိုစူးစေးရတာပင်မန်ပင်ပင်ပန်းပန်းဝရိယစိုက်ရတယ်ပင်ပင်ပန်းပန်းဝရိယမစိုက်ရင်စိတ်ဟာစူးစေးလို့မရအတော်ကိုပင်မန်းတယ်ဟဲ့လို့စိတ်ကိုစူးစေးရတာထိန်ကိုရတာထိန်တိန်ရတာအလုတ်ဟာပင်မနေတရားရှိတော်လည်းပဲနောင်တစ်ချိန်ကြတော့ပင်ပင်ပန်းပန်းထိန်เสียရမလို့တိန်เสียရမလို့တော့စိတ်ကလေးဟာတည်ငြိမ်ပြီးတော့သွားပါအောင်သွားပါအောင်ဥပမာပြောရရင်သားလိမ်မာများသမီးလိမ်မာများလောကမှာရှိကောင်းရှိပါလိမ့်မယ်။ဒါလိမ်မာသမီးလိမ်မာများကိုအထူးတလွယ်ဆုံဆုံးမစေရမလို့။သဘောပေါက်နားလဲပြီးတော့မိပါဤလူကြီးစိတ်တွေဖြစ်ပြီးတော့ဘာမှသွန်သင်စရာဘာမှပြောပြစရာဘာမှဒါအဲ့အတွက်စိတ်ပူပန်စရာမရှိဘူး။သမီးအဲ့အတွက်စိတ်ပူပန်စရာမရှိဘူး။ဒါကောင်းများသမီးကောင်းများရှိတဲ့ပုဂ္ဂိုလ်ထို့အတူပဲသားဆိုရှိတဲ့ပုဂ္ဂိုလ်သမီးဆိုရှိတဲ့ပုဂ္ဂိုလ်လည်းပူလိုက်ရတာပြောစကားနားမထောင်ဆိုစကားနားမထောင်စိတ်မချရအိမ်ကရှိတဲ့ပစ္စည်းကိုယူခိုးပေါင်နှံရောင်းချအမျိုးမျိုးမိဘစိတ်ဆင်းရအောင်သားစုများကသမီးစုများကဘယ်လို့မှစကားနားမထောင်လောကမှာဒီလူရှိတယ်လို့ပဲဒီစိတ်ဆိုးစိတ်မိုက်စိတ်ရိုင်းတွေမလိမ္မာတဲ့စိတ်တွေဟိုရောက်ဒီရောက်ဟိုပြေးဒီပြေးပောက်ပဲခတ်နေတဲ့စိတ်တွေယူထုတ်တဲ့စိတ်တွေရှိတယ်လို့တည်ငြိမ်အေးချမ်းပြီးတော့ဒီကြည်ငြိမ်သက်တဲ့စိတ်အစဉ်တွေရှိတဲ့အခါကျတော့တောကဗျာပါကဥပဲမှုကြောင်းကြမှုတောင်းတမှုတွေကဲပြီးတော့ငြိမ်းချမ်းတဲ့စိတ်အစဉ်လေးတွေလည်းရှိပါတယ်စိတ်တံဒန္တံဒုက္ခဝဟံစေတေနနိယတိလောကောစိတ်တသပฏิကတတိစိတ်တံဒန္တံဒုက္ခဝဟံစေတေနနိယတေလောကောလောကဤလောကကြီးကိုဝဲလျင်စေတေနစိတ်ကနိယတေဆောင်ပါဘီဒီလောကကြီးကိုစိတ်ကဆောင်တာစေတသာပရိကတတိစိတ်ကပင်လျင်ပြုလုပ်ပါဘီစိတ်ကပဲတိဆောက်ပေးတာစိတ်ကပဲပြုလုပ်ပေးတာလောကကြီးကိုစိတ်ကပဲဖန်ဆင်းပေးတာကောင်းအောင်လဲဒီစိတ်ပဲဆိုးအောင်လဲဒီစိတ်ပဲချမ်းသာအောင်လဲဒီစိတ်ပဲဆင်းရဲအောင်လဲဒီစိတ်ပဲလောကကြီးကိုစိတ်ကပဲပြုပြင်တိဆောက်ပေးတယ်စိတ်တံတံတံဒုက္ခဝဟံစိတ်တံစိတ်ကိုဒ
န္တဆိုဆုံးမှခြင်းဖြင့်ဒုက္ခချမ်းသာကိုဝါရွတ်ဆောင်နိုင်သည်ဝါဒုက္ခချမ်းသာသောနိဗ္ဗာန်ကိုဝါရွတ်ဆောင်နိုင်သည်ဟောတုဖြစ်ပါ၏စိတ်ကိုပြုပြင်တည်ဆောက်ပြီးတော့စိတ်ကောင်းတွေဖြစ်သွားပြီဆိုရင်တိမ်မွေ့နှွံ့ညံ့တဲ့စိတ်တွေဖြစ်သွားပြီဆိုရင်ညတော်နိဗ္ဗာန်ကိုရောက်တာပါပဲစိတ်တလုံးတည်းအရင်ကဘုရားရှိစေမှာယဟန်တပါသာသနာပေါ်မှာမွေ့လျော်တော့ပဲနဲ့လူထွက်ချင်လို့ကျန်တဲ့ယဟန်တွေကမြတ်စွာဘုရားရှိတော်ကိုတွဲရှင်ဗျာတတိယဟာတပြည့်တို့ဝိုင်းတားတော့လည်းပဲမရဘူးစိတ်နေစိတ်ထားတော့ကောင်းပါတယ်သာသနာပေါ်မှာမမွေ့လျော်ဘူးတဲ့ဗျာမြတ်စွာဘုရားကိုဆုံးမပေးတော်မူပါဘုရားလို့တရင်သုံးပေါ်တွေကခေါ်လို့မြတ်စွာဘုရားရှိခိုးဟုတ်မြတ်စွာဘုရားကချစ်သားဟုတ်ပါသလားဟုတ်ပါတယ်ဗျာဘယ်နဲ့ကြောင့်ငါဖျားရဲ့သာသနာမှာမပျော်နိုင်ရတာလေငါဖျားရဲ့သာသနာတိကစာရေးအတွက်အပြင်းလဲပူပင်เสียရမရှိဝေရေးအတွက်အပြင်းလဲပူပင်เสียရမရှိနေရေးအတွက်အပြင်းလဲပူပင်เสียရမရှိကျမ်းမာရေးအတွက်အပြင်းလဲပဲပူပင်เสียရမရှိကြည်စီပွားရေးအတွက်ကြီးပွားရေးအတွက်သားရေးမယားရေးဆွေးရေးမျိုးရေးရရေးရရေးမင်းရေးဆိုးရေးဘယ်အရေးမှပူပင်เสียရာမရှိဘူးကြောင်းကြเสียရာမရှိဘူးအဲ့ဒါတော့ကြောင်းကြเสียရာပူပင်เสียရာတောကရောက်เสียရာရာပါရတောက်လောင်เสียရာမရှိတဲ့ငါဖျားရဲ့သာသနာမှာချစ်သားမပျော်ဘူးဆိုတာဘာအကြောင်းကြောင့်လဲမြတ်စွာဘုရားကထူရန်ကိုမေးတော့ဘုရားတပည့်တော်ဘုရားအကျင့်အာဖြင့်928တွေသောသီလတိက္ခာဘုအကျင့်အာဖြင့်ဂတိကူတော်186တန်းသောသီလတိက္ခာဘုတိကိုစူးကြတဲ့မှာတည်ရတဲ့ဘုသီလိုပဲမလွတ်တာမလိုက်တာဟိုလိုလှုပ်လိုက်ရဲ့အာဘတဲ့တော့မှာပဲဒီလိုလှုပ်လိုက်ရင်အာဘတဲ့တော့မှာပဲဒီလိုထိုင်လိုက်ရင်အာဘတဲ့တော့မှာပဲဒီလိုစားမိတာနဲ့ငါအာဘတဲ့တော့မှာပဲဒီလက်ကလေးရမိတာနဲ့အာဘတဲ့တော့မှာပဲဒီလိုညီကြီးပေါ်သွားတာနဲ့အာဘတဲ့တော့မှာပဲစသည်ဖြင့်တပြည့်တော်ပညာထားတဲ့သိက္ခာပုဒ်တွေကိုကြည်ပြီးတော့တပြည့်တော်မထိန်နိုင်လို့ပါဗျာနေသမျှတပြည့်တော်အပြစ်တွေဖြစ်ပြီးတော့ကြောင်းကြစိတ်တွေဖြစ်ပြီးတော့ငါအပြစ်အပြစ်တွေများကြည်ရဲ့မြတ်စွာဘုရားရဲ့ဝိနည်းသိက္ခာပုဒ်တော်ကိုဘောက်ဖြစ်သည့်အတွက်ကြောင့်ငါအပြစ်အပတ်တင်ပြီးတော့ဒုက္ခတွေများကြည်ရဲ့ဆိုပြီးတော့တပြည့်တော်သာသနာပေါ်မှာမနေလို့တာပါဗျာစိုးရိမ်မှုကြောင့်မြတ်စွာဘုရားလျှောက်ထားတယ်ဧကွယ်928တွယ်သောသိက္ခာပုဒ်ကိုစေတားကအကျေအပြန်ဂတိ986တန်းသောသီလသိက္ခာပုဒ်တွေကိုမထိန်နိုင်တော့လည်းပဲတပါးသောသီလကိုသိက္ခာပုဒ်ကလေးတစ်ခုကိုတော့ထိန်နိုင်ပါမလားထိန်နိုင်ပါတယ်ဗျာတစ်ခုသောတပါးသောသီလသိက္ခာပုဒ်တစ်ခုကိုတော့ထိန်နိုင်ပါတယ်ဗျာအေးထိန်နိုင်ရင်တော့ပြီးပါပြီတဲ့လို့ဆိုရင်จิตตาหลุดถั่วเสียไม่รู้กูแก้ไทมิมิสึกคลีโกมิมิเบ้มาไม่อยากตะเนียแท้มาเบ้แหละอายุตะคู่กูอมีปิ้วพี่ดอทาอดีตกูแลไม่จำสีเนอนาคตกูแลไม่จำสีเนปิสุปังเต่เดตะเนียเลมาทาအဲ့လိုဆိုရင်အဲ့ဒီစိတ်ကလေးတစ်ခုတည်းကိုထားနိုင်ခဲ့ရင်จิตာမိမိဒီဘယ်အပြစ်မှကျွလွန်တာမရှိတော့ဘူး
Pay a bit ma, long jura, machida, woo, cheta. Yes, up ya. Come a tongue paper. A sugar, not a punyalo, where atta, ta, pata, ta, tully, windy bow. Eddie, tully, windy, late time. Ma, a dilica, bit of tima mulin and me. When I male, a dilica, bit of tima mulin and me. Adalon at the deep you beat on me like dog. Yogi do Yogi do lebet iluni ramula. Segalego tenia limam taula. Tala de cataro. Loba ayo mo piquency deala. Doda ayo mo piquency deala. Yaga ayo mo piquency deala. Jansi Twito Quen Sura Washi Deala Yabada Suret Jangja Uben Mu Nongata Pam Uben Ne Sikigo Piquen Shi Deala Toka Yabada Digo Mukendo Abula Kilita Udamyadi Long Yasi de Kilita Udamyadi Kumu Yingora Tamam Hoku Sikilita Kuda Tala Dana Akonong yang biru, kiri tadi akong yang mana? Tapi kiri tanah ni mana? Kiri tadi yang dua ro, mana tanah yang ro? Yang lupa, tanah yang yang mana ro? No. Kau bila mana ro musuh kali, penule yogi tu putih bar. Eri tizel le sekar ni dek aje ma, panggu yau cili la. Yapu, Pong Yong Dwada Cheng, Tizek Lishi Deela. Pengu Pyong Dwada. Pongu Pyong Dwada. Pongu Pyong Dwada, Pongu Narene Yaligo. To say Yong Dwada, no? Tomo Kang Nara Ligo, let's say Yong Dwada, Yong Mabe, no? Tembala Pura Ligo, Yokin Lem Yong Dwada. It are two Tare Niyama, Tizek Lishi Lula, Mashi Lula. Taraniyama, same machine, eh? Taraniyama, need a dredger. Sickly, learned water a dredger. Oh, every year, who move pissy, demo pissy, dumb pissima. Nah, Sura, Lea, Miao Gaula. Napa, Lumala Dale. Naka, Natemba, Napude, so Peter, Widenama, Namaka Gaula. Irama Widana Naga Dora Kajara, Dati Mipitola. Dati Pitora Dwejang, Dati Sura Kilita Remam Baula. Dati Kilita Migani de Pidoma. Oh, Swellanja Nete Chensura, Dana Yaga, Mirigo, Capidoma Padaula. Naro Sura Halia, Masuadaula. Ero Widana Manga Sedore at Dwejang, Dati Len, Shimpido Nasa Dora at Dwejang, Naloma Taya Musude, Domana Tago Pimalaula, Naloma Taya Musude, Domana Pilada Netawa, Toka, Piavada Wokomlaula, Ero Mula Tara Niamas, Sekele Shilula, Mashilula, Tania Yule Dana Edu Pitorena. Kami di niyali mokhe yin lebe twisiti wendwabhyambi anaga kubo no. Meo tira kala digo twi nibhyambi so yin lebe twi gire surene ngane ma twi hula. Ngane pogo ne tatwa ne ngane twi re surene deiti me phi hula. Deiti ne siyempiro loje mu sure ha balong siya shide bharo wengwe shide sura diga lobari malabhyamula. Jansi sekuru ya sure. Tuh itu niat deh sudah. Odesa sudah di kilita dia dikau menisep jamula. Kalau cayen lewe loba dan api, wala. Sekudah mampir zon niat lewe loba api biru taya biru api menibula. Tegego oh ya lah. Oh bu sekudi api ni dah no. Eh, mata yang ni tuh biar lembe doa di pi piro, jawab di toka di beri diwa di pi dapat, okey lah. Eh, dah jamu upah malin ni belum mesuhi, si kaga.
Migen Pete Pogogo Say a Pony Polly, Tapony, Yampony Bob. Oh, Amiga, a day you let Gila Shabby, they are at all. But we got time to hang on my way, so Bido. Okay, Julie, how much up, Bido? Medoji, Edo, they are Seiko, Tainte, and in their Horma. But we got time to Zan, but we, so Bido. Migen Gia Shima, Powali Ken, Powaboma. Okay, Julie, Ta, Bido, shoe kind of it. You can never get up at a matter, but we look. Okay, you go, shoot it up or not? Do you are young of a machine? Okay, you machine it there. Say, Cleo, Tion, Tion, and out of. Edelon and the Yagani Bido, made of Peter Poguga. Yila, the red. Yero Kajara, made of Papillo, Yira, le. Hey, Meno, a pig, Camero, Yingashi, Lale, Romali. You have already got care for the Eranga Amaya Lu. Oh, yeah. At a house, Rowena, a deco Ayoma Manola Pula. A day Ayoma, Tayamu Napitabula. Lova Tana Sudama Podabula. Lova Tana Pore at Rajan Tayamu for my Yi Tuan Jin Suda Pimalabula. Pise, Pose, Taniyarema. Tan and low chitala, matan and low chitala. That's why you're not levy. Hola, eh, dagale, ubermata, good yoda, or no? Eh, bonjuro, katama, longedo, and then I say, your tongue is locked up, yam, for one, bonjuro, yoga. Eddie de gaga, namega, mampa, look for it. Kaya, for bang of bama, missy, our bang of bongi do live, she did the miago tara. Nile Pude Kalebe, the time, Lansha, Niji Puleta, the bound of who a change, Chicheta Pule. Luckily, Bido, Piolo, Sagari Piolo, Yi Momon and Nilo. Hera, we ended up from Maya, the child of the young Maya. Mamba Balonida lay. Hello, made it. May Lucian do a blue tea lesson. Yoshin Yangida. I am Panida. The gay go who yella. Tell me, Mount Bayer, say Tema. Say good Tema. Yoshin, I am Pampido. Yoshin, the old song it are. Over Pion Light, Dilly Pion Light, Ye Light, Leckily Fine Light. Say good Emma, say good Emma. Well, ah. The gay all go who yella. Say, piano and boom, your air. No? Eraha, Ubermata could be that way. To get a shim hope penne. Machida, I own them up. Pandi, Pidoma, Jan Seagong, no? To get a she ho yala. Era, please say, Jedebe, no? A she so that people that sick lega, pipi, and Pietwara. Tea. Tipe, Tidaga, Yotiana, Yotia, Tila, the Mula. Tibida, and Pietora, Vemula. It of Pila de Sura, Lulu Pietala, Timujan Pila, Rala. Pila, then, Zati, Pietola. Zati, P. and Madame, Piet, Semia Vemula. Pipi and Babietale, Pietora, Pieta Sura, Madame Vemula. Zadi Marana tenet at Damago Niamano Pieta Pieta Sura de Chabiorala Zadi Marana tenet Kana Asim Biorala Erago Mian Suniama Oyala Damu Yeno Tiaro Tiny Dave, Kanajiro de Manidave, Mampalo Pietoma Bia Oyala Belupimale Say good ye beat or Yoshin Layas and Yeni Ome Oyala Adropinema, no? Tajan Kana, yet the Boligo, Tibu, Yiji, eh? Pisopa, Pisa, Kana do yet the water of our legal. Sai Bido, Jinny, Gelushi, a good tea, a good tea. Tidane theater, Tidane, Eriopia leve, Nandia leve, a summer, Pietro Tware. A good lewati letter, a tongue.
po la da po le wa ma ti yan po ya la po ba a tan si ya la si ba le wa yai de a tan di yai se le ma po wi lo phit ma la u la si ba yai pi de na ko si de ya la si ba e lo a khu yai de a kha a khu thi de a kha a khu le khou tan po de no yai pi de na ko go po ya la po ba oh le khou tan so ra a lu lu po da la a chang chang po la da la Kami tiri nanti hati alulu pola rala, acang-cang pola rala. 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 Kuna kala yoyokchen tika mubo no. Kaya tampata po. Yoyokchen tuiti mubo. Hoela. Pajang bale. Kaya tampata kaya winyana. Yoyokchen tuiti mubo. Tiri haliku kaya winyin lu kore no. Pa winyin kore le. เอ๊ะยุคยุคเช่นที่เลยสรุปก็มีเด้ไอ้หลูที่เด้ด้วยจังตีดุโลตีหมู่สรุปว่ายอยุคติก็พอบ่อ๋อล่ะพอครับพอที่ยุคเตียะที่เลยอลุโลพอล่ะล่ะอจ้องจ้องพอล่ะล่ะครับพระเลวะเลยสรุปนันเตียะไม่ใช่เว้นน่ะใช่บ่มล่ะใช่ครับไม่ใช่ไหนกูไม่ผิดไหนกูเนาะเอ้อนางาอจ้องปุโลยุคติเลยพอล่ะ เพราะล่ะนางาอจ้องปุโลยุคติเลยผิดตาตีมีเนี่ยล่ะดิยุคเตียะที่นามไม่ใช่อย่างพยุพยะตะเป็ดตะชาเปี่ยวเปี่ยวเป็ดตั้วกุนน่ะเนาะนางชุบยิงตั้วไปสวยตีโซตะก็ไม่ชุบยิงตั้วกูล่ะชุบยิงตั้วนะดีมาอปุงเวดีหาเปี่ยวตั้วดาเป็ดตีโซยุคติอ่ะเฮ้ยล่ะเอ้าจ้ะดิยุคเตียะนี่กูตีแล้วเป็ดเบ็ดเนี่ยจ้ะตีดะนี่ตะแล้สวยนางจ้าทีรอ นาหาแล้วเป้อจ้องเตียะเป้ยกเยยกกูตีท่องไปได้เนี่ยมาเฮ้ยล่ะนางก็อจ้องปุ๊ดหลุโลยกก็อโจผิดแต่ขาผิดแต่ยกก็อจ้องปุ๊ดเปลี่ยนเนี่ยแล้วเป้นางก็ผิดตาบาเป้เฮ้ยล่ะยกเนี่ยนานดิจ้องจูเสร็จสัตว์แต่ธรรมจีหลุเมียนละเนาะยกเนี่ยนานดิบาได้แล้วจ้องจูเสร็จสัตว์แต่ธรรมจีเป้เฮ้ยล่ะ ก็มียุคธรรมนันธรรมကိုကြည့်လိုက်အဲ့ဒီနန္ဓမကိုကြည့်လိုက်တဲ့အခါကျတော့ကိုပိုင်တယ်လို့မှတ်ယူဆွဲလန်းပြီတော့ဗောတိတ်စီခြင်းကရောက်ကောင်းတဲ့အရာဟုတ်ရလားမှန်ပါဘူးဗျာနန္ဓမမှာငါလို့ပိုင်တယ်ငါအစိုးရတယ်လို့မှတ်ယူလို့ရပါမလားမရပါဘူးဗျာမပိုင်ဘူးလေမဆိုင်ဘူးလေဒါကြောင့်သူ့သဘောသူဖြစ်ပြီးတော့သူ့သဘောသူပြတ်တာပဲဟုတ်လားမှန်ပါဘူးဗျာကောင်းပြီတဲ့နန္ဓကကျေးဇူးပြုလို့ဖြစ
ตุอจองนี้ก็นันตยาอจองชื่อหลุดาตุก็ชื่อนี่ดาเนาะนันตยาก็อจองก็ปิ่วเห็นดียุคเตียดีแลพยุคเพียตะกระเวตะชาเปี่ยวเป็ดปิ๊ดชุ่งยิ้งปิ๊ดบ่ตั้วบ่ล่ะอาจารย์ตุดีแลเวกูบังลุโลย่ะล่ะย่ะครับตีซอดะกูกูบังลุโลย่ะล่ะย่ะครับวายอดะกูกูบังลุโลย่ะล่ะย่ะครับปัทวีดะกูกูบังลุโลย่ะล่ะ ยุคจีดียุคเตียจีဆိုတဲ့ยุคเตหาကိုဖောက်ထွင်းပြီးတော့ကြည့်လိုက်တဲ့အခါအေးသူ့ရဲ့သဘောတဘာဝအရှိတရားကြည့်လိုက်တော့ကမာမှုပြုံးမှုဆိုတဲ့ပထွေရဲ့ဥမှုအေးမှုဆိုတဲ့တေဇောရဲ့လှောက်ရှားထောက်ကမှုဆိုတဲ့ဝါယောရဲ့ဖွဲ့စည်းယူစည်းတယ်ဆိုတဲ့အဘောရဲ့ဒီ၄ပါးသောတဘာဝတရားယုတ်တရားကလွဲယူတခြားတွေ့နိုင်သေးရဲ့လားမသိပါဘူးခင်ဗျာအေးအကျမ်းစာဖြစ်တဲ့ဒီကက္ခရယုတ်ကိုဖောက်
ตันนานะเมกุจี้ปี้တော့ตันนังကိုပြောကြတာနမိတ်ကိုပြောကြတာအဆင်းကိုပြောကြတာအယောင်ကိုပြောကြတာအတုံးကိုပြောကြတာဒါတွေကပညာလို့မှာမနော်ပါပါဘုရားပရမတ်မဟုတ်ဘူးနော်အဲ့တော့ပညာတွေကမရှိတရားပညာကဘာလဲမရှိတရားအေးပရမတ်ကတော့အရှိတရားပရမတ်အရှိတရားတော့ပူရာမရှိဘူးလား ปูราปะโลยะล่ะปะโลครับเอ้ปูราปะโลไม่เอาวายอสุดะลีสุดะไม่ใช่หูล่ะใช่ครับไอ้นี่วายอสุดะลีโหปะโลยะล่ะปะโลครับตะโบลีเป้ชื่อดาวกูแห่ทอดกันได้ตะโบเฮ้ยล่ะลงชะได้ตะโบลีเป้ชื่อเดตุ้มมาตันตันนมิตรติไม่ใช่หูเฮ้ยล่ะไอ้เดกูไอ้เดกูญาณเนี่ยเมียนยะมาบาเนี่ยเมียนยะมาแลเมียนยะครับเมียนสีเนี่ยจี้โลเมียนยะป่ะมะล่ะเมียนยะครับญาณชื่อเดปู่กูมาเมียนไหนเดเนาะ
ရှိတဲ့ပုဂ္ဂိုလ်မှာယုတုတဲ့ပုဂ္ဂိုလ်မြင်နိုင်ပါမလားမြင်နိုင်ပါဘူးတဲ့ပညာနှုံနေတဲ့ပုဂ္ဂိုလ်ကိုမြင်နိုင်ပါမလားမြင်နိုင်ပါဘူးတဲ့မြင်နိုင်သေးဘူးညာမမိသေးတဲ့ကလေးသူငယ်တွေကိုမြင်နိုင်ပါမလားမြင်နိုင်ပါဘူးတဲ့မြင်နိုင်ဘူးညာထက်တဲ့ပုဂ္ဂိုလ်များသာမြင်တွေ့နိုင်တဲ့အရာတွေနော်အခုကညာနဲ့ပြောတဲ့စကားတွေညာနဲ့နားထောင်ကြတာတွေဟုတ်လားအဝါရောအပြာရောရှိ
သေတော့အတုံးခဲကောရှိရလားမရှိပါဘူးဗျာအဲ့တော့တဏ္ဍာနမိတ်မရှိဘူးဟုတ်ရဲ့လားမှန်ပါဗျာအဲ့တော့သဘောလေးပဲရှိတယ်နော်သူလည်းမှန်ပါဗျာဘာရှိတယ်လဲသဘောလေးပဲအေးအဘောတရဲ့သဘောဒီဖွဲ့စည်းတတ်တဲ့သဘောလို့ဆိုနေတာပဲယိုစည်းတတ်တဲ့သဘောသူ့သဘောကဒါပဲရှိတယ်နော်မှန်ပါဗျာအတုံးခဲရှိရလားမရှိပါဘူးဗျာအယံဆင်းရှိရလားမရှိပါဘူးဗျာတဏ္ဍာနမိတ်ရှိရလားမရှိပါဘူးဗျာသဘောလေးကအဘောရဲ့သဘောကဘာတယ်လဲဝဲစည်းတတ်တဲ့သဘောယူစည်းတတ်တဲ့သဘောဟုတ်ရဲ့လားအဲ့တော့သဘောကိုပြောကြရတာသဘောကိုမြင်ကြရမှာเนาะဘာကိုမြင်ရမှာလဲသဘောကိုမြင်ရမှာသဘောပေါက်ရမှာသဘောသိသွားရမှာเนาะဟောပြီတဲ့အဲ့ရုပ်တရားကိုကြည့်လိုက်ပြန်တော့ကိုပိုင်ကိုဆိုင်ကိုအစိုးရတယ်လို့ပြောလို့ရပါမလားမရပါဘူးခင်ဗျာနန္ဒီကောကိုပိုင်ကိုဆိုင်ကိုအစိုးရတယ်လို့ပြောလို့ရပါမလားမရပါဘူးခင်ဗျာအဲ့တော့မရဘူးဆိုတဲ့နာပိုင်လို့လားမပိုင်လို့လားအစိုးရလားအစိုးမရလားအစိုးလည်းမရပိုင်လည်းမပိုင်ပဲနဲ့ငါဟာလို့ပြစရာတော့ရှိပါမလားရှိပါဘူးဗျာဒီတော့အတ္တလို့ကောဆွဲလို့ကောဖြစ်နိုင်သေးရဲ့လားမဖြစ်နိုင်ပါဘူးဗျာအတ္တဆွဲခြင်းလို့ဆွဲတာလားငါကတ်သွားလို့လားမဖြစ်နိုင်ပါဘူးဗျာငါကတ်ခြင်းလို့ကတ်တာလားအမှမမြင်လို့လားမဖြစ်ပါဘူးဗျာအမှမမြင်ဘူးဆိုတာသဘောမသိလို့ပေါ့နော်တရားသဘောမသိဘူးသဘောတရားမပေါက်လို့ပေါ့เนาะဘာမပေါက်လို့လဲသဘောတရားမသိလို့သဘောတရားမပေါက်လို့သဘောမပေါက်နိုင်လို့ဟုတ်ရဲ့လားအခုတော့သဘောပေါက်လိုက်တော့ညာနဲ့သုတမြနဲ့ရှင်းနေတာဟုတ်ရဲ့လားအဲ့တော့ပုဂ္ဂိုလ်တ attva ငါသူတစ်ပါးဆိုတာရှိရဲ့လားရှိပါဘူးပုဂ္ဂိုလ်တ attva ငါသူတစ်ပါးကပြည့်ညတ်တယ်เนาะဩအရှိတရားကြည့်လိုက်တဲ့အခါယုံနဲ့နာထိုယုံနာတရားတွေတည်းအာကိုတိုက်တဲ့အာထားတိုက်တဲ့အစိုးရတဲ့အရာကိုပြောစရာရှိရဲ့လားရှိပါဘူး။ပိုင်ဆိုင်ရာလို့ကိုပြစရာရှိရဲ့လားရှိပါဘူး။အေးဒါတပည့်တော်ရဲ့ယုတ်တရားလို့ခေါ်တဲ့တေဇောယုတ်ကလေးပဲဗျာ။ဒါတပည့်တော်ရဲ့ဝါယောယုတ်ကလေးပဲဗျာ။ဒါပြလို့ရလားမရပါဘူး။ဖွဲ့စည်းတတ်တဲ့သဘောခေါ်တဲ့အာဘောယုတ်ရဲ့သဘောဟာဟောရမဗျာ။တဏ္ဏလောက်ကိုရှည်တာဗျာ။ဒီလိုကိုပြလို့ရလားမရပါဘူး။အတုံးခဲကောရှိရလားရှိပါဘူးဗျာသူ့အတူပဲဒီမှာလည်းပဲဒီနာတရားဆိုတဲ့သိတဲ့သဘောလေးကောအယောင်အစင်းရှိရလားရှိပါဘူးဗျာတန်တန်ရှိရလားရှိပါဘူးဗျာနမိတ်ရှိရလားရှိပါဘူးဗျာတပည့်တော်ဟာဗျာဟောတလောက်ကြီးတယ်ဗျာပုံလုံးလောက်ရှိတယ်တပည့်တော်ကနာကြီးဟာဟောတလောက်လက်တန်းလောက်လေးရှိတယ်သိတဲ့ခါသိတယ်ဗျာကြီးတဲ့ခါကြီးတယ်ဗျာဒီလိုကောပြောလို့ရရလားရှိပါဘူးဗျာတပည့်တော်ရဲ့နံလေးဟာအဝါရောင်လေးဖြစ်အပြာရောင်လေးဖြစ်ဒီလိုကောပြောလို့ဖြစ်ရလားမဖြစ်ပါဘူးဗျာနံဆိုတာတိတတ်တဲ့သဘောလေးပဲရှိတယ်နော်မှန်ပါဗျာနံဆိုတာဘာပြောတာလဲတိတတ်တဲ့သဘောအေးတိတတ်တဲ့သဘောအာယုံကိုကြံစည်တတ်တဲ့သဘောအာယုံကိုတိတတ်တဲ့သဘောအာယုံကိုခံစားတတ်တဲ့သဘောလေးပဲရှိတယ်နော်မှန်ပါဗျာအဲ့တော့သူ့ရဲ့သဘောကတိတတ်တဲ့သဘောလို့မှတ်လားတိတတ်တဲ့သဘောဒီအတုံးရှိရလားမရှိပါဘူးခဲရှိရလားမရှိပါဘူးတန်တန်ရှိရလားမရှိပါဘူးတဏ္ဍာလည်းမရှိအတုံးလည်းမရှိအခဲလည်းမရှိပဲနဲ့ပုဂ္ဂိုလ်တ attva ယောက်ျားမိန်းမလို့ကိုမိုက်ယူလို့ရနိုင်သေးရဲ့လားမရပါဘူးပုဂ္ဂိုလ်တ attva လို့မိုက်ယူလို့မရနိုင်ပြီဖြစ်တော့လို့ဖြစ်တော့ကြောင့်ငါလို့ကိုဆွဲလို့ရသေးရဲ့လားမရပါဘူးငါလို့ဆွဲเสียမရှိသည်ဖြစ်တော့ကြောင့်လည်းပဲတက္ကာယတိတိကပြုတ်မနေဘူးလားမရပါဘူးအေးအဲ့ဒီလိုတုံညတ္တလက္ခဏာသဘောမြင်သွားအောင်ရှုရမှာနော်မရပါဘူးဗမာရှုရမှာလဲအရှိပြစ္ဆုတ်ပံခန္ဓာကိုရှုရမှာနော်အရှိပစ္စုပ္ပန်ဖြစ်စေခန္ဓာကိုရှုရမှာเนาะအဲ့ဒီပစ္စုပ္ပန်ခန္ဓာကိုမြင်သွားပြီဆိုမှပရမအမြင်ကိုရောက်မှာเนาะအဲ့တော့ဖြစ်လာတဲ့သဘောလေးလဲအကြောင်းမကုန်သေးရင်သဘောလေးပဲဖြစ်လာတယ်เนาะပြက်သွားတာလဲသဘောလေးပဲဖြစ်ပြီးတော့သဘောလေးပြက်သွားတယ်အဲ့တော့သဘောဆိုတာဟာဓမ္မလေးဖြစ်ပြီးတော့ဓမ္မလေးပြက်သွားတာပေါ့เนาะဩဒါတွေကိုအမှန်မြင်သွားတဲ့အခါငါသူတို့ဘာတွေကင်းပြီးတော့ဖြစ်မနေဘူးလားငါတို့ဘာကင်းနေခြင်းဒီပဲလဲတက္ကရာတိပြုတ်နေဘူးလားပြုတ်နေပါဘူးတက္ကရာတိပြုတ်နေသည်ဖြစ်တော့ကြောင့်ငါအတွက်လို့ကုပန်ဇာတိကောလာပါဦးမလားလာပါဦးဆိုရင်ဇာတိကောလာပါဦးမလားလာပါဦး
ငါဒုက္ခလာပါအောင်မလားလာပါဘုရားငါဆင်းရဲတာရှိပါအောင်မလားရှိပါဘုရားငါ
nga pu ben de so da chi ba ma la chi bu de ka de ngain twa de no a da jaw mo tirana parinya ma vipadana nyan ne pe ba de kileta wo no kileta wo bdu wa pe da la vipadana nyan vipadana mek ka pe ba de hwa la ए एलो विपदना मैक अचेंजें จ ణి เกเมเซวิปัตตนาโซริกอเจ็งเจ็งจะโลวิปัตตนาริโกบาวิตัพพาทักขาทักขาติเมโซริอเจ็งเจ็งจะยากะณีปิโดตมุสเสระบหาบะลุเดละตมุสเสระอภิอเปยเนี่ยมิมิยะชิเดเมผูกะเปตะตั้วบาระดิฐิโกอภิไตตอดาปัตติเมกะหั่วล่ะตอดาปัตติเมเลสายดิฐิมะเปตั้วล่ะ วิสิกขิสายุมมตันตระอภิปัญญะเปตตวบิเด้ห่อล่ะเออภิปัญญะเปตตวระโกปหานะปริญญาไปชาปิ๊ดติดาละปริญญาอภิปัญญะเบดอมมาปอมลาดอกอุทิฐิกะห่อล่ะยุมมตันตระโซดวิสิกขิสอนิสสาละนิสสาละทุกขาละทุกขาละ อัตตาละอนัตตาละดาริยุมมะเสียไม่ใช่หรอกปกโกลีละตัตวะลีละงาลีละยอกจาลีละไม่ใช่หรอกตัวเนาะวิสิกขิสาปลุกตัวไปเออเดฐิเด้ไม่สาเดฐิปกโกตัตวะงาตุตะบาลูกก็อเมนมาเสียชื่อเตยล่ะชื่อครับเอ๊ะธรรมโกมะธรรมเวเบมามะปกโกเบมามะตัตวะเบมามะยอกจาสรว่าไม่ใช่ผู้ยุทธมะเนี่ยอนันตมะโทยุทธมะอนันตมะที่เลยเมยได้เตยังผู้อคุเพอคุเพตั้วได้อั่วจ้าหมด แม้เมเจนเตียะดิไนเสร็จนี่ดิผิดต้องจองทุกขทิสสาโกมทุกขทิสสาจิเวลุไปฉาปิ๊ดอมตีตั้วบุล่ะตีตั้วครับอ๋อทุกขทิสสาผิดจนโลผิดตาละไม่ตีมุโซดอวิสสาจองล่ะตีมุโซดอวิสสาแลผิดตั้วซวยลั้นโลไม่ปิ๊ดตั้วบุล่ะตีตั้วครับปิ๊ดโลตอกันเทนคาระไม่ผิดบุล่ะ อ๋ออาจารย์เตียะဆိုတော့ตมุติยะทิสสาဖြစ်မနေဘူးล่ะဖြစ်ပါဘူးครับอาจารย์เตียะตมุติยะทิสสาจังอโจဖြစ်တဲ့ဒုက္ခทิสสาခန္ဓာ၅ပါးမရဘူးล่ะမရပါဘူးครับဟောအမှန်လဲမြင်သွားတဲ့အခါကျတော့ဆွဲเสียရှိသေးရဲ့လားရှိပါဘူးครับဆွဲเสียမရှိတော့တဏ္ဏမသေးသွားဘူးล่ะရှိပါဘူးครับတဏ္ဏသေးသွားတဲ့အတွက်ကြောင့်ကံ့ညှိမှုဥပါဒံကိုရှိပါအောင်မလားရှိပါဘူးครับဥပါဒံမရှိတော့ငါ့ကိုငါ့ခန္ဓာငါပြ
yoda sura. Then kara chota na bawago chom yin do bla. All the loose way, a chong ting doyen, a chule ting day. Parele? A chong makende ye, a chule be, makene babu. Well, or a chong di udo, tamuria tesa go, peta, yin doyen, a chu doka, ting daga, niroda tesa, batesa vale? Niroda tesa. Any niroda tesa, yo chong a chengara, batesa? Mega tesa. Mega tesa sura de chapiora la yaku shuni jara la. Yeah, shuni de sura de chapiora la, piso pam, pisa canali with shudala. You know, amamian tida, tamari di megalum cola. Bamian tida la, damari vemula. Ogo tatua tuida la, yodaman and damali tuida la. Yodaman and a matuida suran, a tongi tuida la, keji tuida la, the boli tuida la. The boss who ran a campialo yala. Campialo let me out. They are the bo bego. Oyala? Oh, the bo tuida at Dreja, they are tuida at Dreja. Oh, Pogo tatra not to the Bamhoka, Usura, Kurai Mati Dwaula. Tida di Ben, the Maditi Megam, Chimney Hula. Kangdo amian bo no. Kangi kangdo amian le pini do. Kangdo jansi jansu le. Tama tengka ba megem. Pinya megem o me piso ni hula. Tando pisa kana wo chile do ka me mie da di. Pao pia pia si da di. Dito bo ve tui ni de. Pogo ta duang tui bu. Dama ve tui ni de no. Eri po ma ve tua ao me pido. Dilo si ni ge yen. Tama tengka ba megem. Kangdo jansi jansu ko ba de. Hoi la. Kangdo mien jeng o tamari di megen. Dilo di na pagu pinya megen lom kau la. Eri ni ayang long la atu chen sura. Shuma de ayang o yang segu musuzi ya ula. Wariya masaya ula.
ဝရိယစိုက်တော့တမဝေမမဲ့ခင်မဖြစ်ဘူးလားဖြစ်ပါရဲ့ခင်ဗျာတမဝေမမဲ့ခင်လည်းဖြစ်အရှိခန္ဓာပေါ်မှာအမြဲမပြတ်အောင်မြင်နေတယ်ဆိုတဲ့နဲ့တမတတိမဲ့ခင်ကိုဖြစ်သွားဘူးလားဖြစ်ပါရဲ့ခင်ဗျာတမဆိုတာကောင်းစွာတတိကအောင်မြင်တာကိုအဲ့တော့ကောင်းသောအောင်မြင်ခြင်းဆိုတာဖြစ်စေခန္ဓာတို့ရဲ့ဓမ္မတဘောပေါ်မှာပဲလေအောင်မြင်နေတာနော်အမှန်တရားတွေအရှိတရားတွေပေါ်မှာပုဂ္ဂိုလ
Tabolego, Tama Tati, Megan. Eddie Boma, TG, Pido, Tama Boma, Pierce, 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 Tama Boma, Venlian, TG Nida, Divillian, Tama, Tamari Megan, so that Tamari Megan, Tomama Bizum, Babla. They are Ato Nida, so that Dina Nipan is what I know. Eddie Tama, Dila, Apiango, Tama Wasasura, Manda Sagari, Pimini Ula. Looked at a local Mando, a local Pimini Ula. เอ๊ะตะชู่ตะไส้อะตั้วมาไม่มีอะแต่มุมิก็โลภโทสะโมหะนี่เนี่ยเก้นพี่รอนี่ได้อะตั้วจังไอ้นี่อะแต่ชีมุติสัญเจพี่รออะแต่ชีเจพิมณีอูล่ะชีมุติครับเอ้าแม่เก๋นเป็นน่ะป่ะแหละครับเอ้าแม่เก๋นเป็นน่ะป่ะแหละครับเตียเอาเตียเอาเตียสรว่าชู่เด่ญาสรว่าตะชาเปล่าดาวมุแม่เก๋นชิปาชู่ดาหิงาละชู่ดาล่ะแม่เก๋นชิปาก็ชู่นี่ดาล่ะ นาละปွားดาละแม่เก๋นชิปาริปွားนี่ดาละเอ้ยชิปาปွားเอ้แม่เก๋นชิปาริปွားนี่တော့แม่ติไส้นี่ดาบ่ล็อกกี้แม่ติบ่เนาะไอ้เนี่ยติญญาไอ้ห่านี่กูย่องนี่บาญาลุชื่อเองคุณน่ะก็ပြောตะโลเว้ปาหนะปริญญาไตอ๋อบาเวตัพพะปွားญาเจ้งๆบาวนากิสะจองเอ้อริยะอภิกุไส้หยอดเฮ้ยล่ะ ဒါကြောင့်ဘာဝေတ္တပွားတိရှိသောဘူလိကတ္တာချိန်ဖန်များစွာထားတယ်လေပွားတိရှိသောအဘိညာယထုသောညာကိုရခြင်းငါ၎င်းတံဘောဓာယသစ္စာလေးပါးကိုသိမြင်ခြင်းငါ၎င်းနိဗ္ဗာန်တရာဒုက္ခခတ်သိမ်းချုပ်ပြနိုင်တဲ့နိဗ္ဗာန်ကိုမျက်မှောက်ပြုခြင်းငါ၎င်းတံဝတ္တံတိကောင်းစွာမသွေဖြစ်ပါပေသတည်း ဘာဝိတ္တပွားအပ်တဲ့တရားဗာတယ်လဲပွားတယ်ပွားတဲ့တရားဆိုတာတခြားပြောတာလားမဲ့ခင်ရှင်းပါလားမဲ့ခင်ရှင်းပါဘူးမဲ့ခင်ရှင်းပါသည်သူများလောက်ရမှာလားကိုလောက်ရမှာလားကိုလောက်ရမှာပါဗျာသူများပွားရမှာလားကိုပွားရမှာလားကိုပွားရမှာပါဗျာသူများဖြစ်နေရမှာလားကိုဖြစ်နေရမှာလားကိုဖြစ်နေရမှာပါဗျာအဲ့ဒါဟာဘာဝိတ္တဘူလိကတ္တာဟုတ်ရဲ့လား အဲ့တော့ပွားများတာကအကြောင်းပွားများတာကဘာလဲအကြောင်းကဒါတော့ဘာကိုအကြောင်းခံလဲဆိုတော့ကောင်းသောအကြောင်းခံနေတာဟုတ်ရဲ့လားတမဆိုတာကောင်းတာပြောတာမဟုတ်လားတမတေတီတမသင်္ကပ္ပတမဝါစာတမကမ္မန္တတမအာဇီဝတမဝယာမတမတတိတမသမာဓိတဲ့မဲ့ခင်ရှိပါဟုတ်ရဲ့လား ကောင်းစွာအပျော်ကောင်းမှုအပြုကောင်းစွာတဲ့မွေကောင်းရေလုံးလာကောင်းတာတတိကောင်းပြီတည်ကြည်အရှိလီကိုကောင်းတာတွေကြည့်ရပဲဟုတ်ရဲ့လားမဲ့ခင်ရှင်းပါဆိုတာမကောင်းတာလားကောင်းတာလားအဲ့တော့မဲ့ခင်ရှင်းပါဆိုတာကောင်းတာတွေကြည့်ရပဲကောင်းတဲ့ဟာကိုအဲ့ဒါကိုတမာလို့ခေါ်တယ်နော်မာတာတွေမမန္တာတွေကိုမိစ္ဆာလို့ခေါ်တယ်နော်အဲ့တော့ကောင်းတာတွေကြည့်ရပြုတ်လုံနေတဲ့ဟာဒီပွားတဲ့အကြောင်းကံတရားဒီအက
chong te ya no Pavita puati sito bulikata ching pamya zwa tatalele puati sito Avenya ya tuto nyangu ya jenga laga Panya ya ma Tuto nyang surata cham piyobu Kune piyoni de menyam po Koya la Tuto nyang surata yoko yok manti de nangu na manti de Anisa go anisa manti de Doka go doka manti de Anata go anata manti de Pogo mohta go le ti de Tatwa mohta go le ti de Yau jama sida ule ti de Nama sida ule ti de Lume sida ule ti de Tenenguni masida ule ti de Tokja masida ule ti de Tabang masida ule ti de Dagu masida ule ti de
တော်မရှိတာကိုလည်းသိတယ်တောင်းမရှိတာကိုလည်းသိတယ်တစ်ပြေမရှိတာကိုလည်းသိတယ်မြင့်မရှိတာကိုလည်းသိတယ်ပရမတ်တွေညာရောက်သွားတော့ပညာတွေမြင်သွားတာဟေလောကကြီးတစ်ခုလုံးပညာတွေတင်စားထားတာအရှိမဟုတ်ဘူးအမှန်သိသွားတယ်နော်အရှိတရားကယုံနဲ့နန်းထိုယုံနန်းဓမ္မတို့သည်ဖြစ်ပြီးတော့ပြတ်သွားတဲ့တရားကလွဲရတဲ့ချာမရှိသေးဟုတ်ရဲ့လား အဲ့လိုတိသွားတာဟာထူးသောညံပေါ်ယောဂီတို့ဟုတ်လားအဲ့တော့အရှိတရားကိုလည်းအတိတရားနဲ့လိုင်းပြီးတော့တိသွားတဲ့အခါအဘိညာယာထူးသောညံကိုရခြင်းငါ၎င်းတံပေါ်ဓာယာသစ္စာ၄ပါးကိုသိမြင်ခြင်းငါ၎င်းဟောခုနကပြောလို့ယုတ်ဓမ္မနန္ဒမခန္ဓာကြီးတွေကဒုက္ခသစ္စာဘာသစ္စာပါလဲဖြစ်ခြင်းလို့ဖြစ်တာလားမသိမှုအဝိဇ္ဇာကြောင့်လား အဝိဇ္ဇာလည်းဖြစ်ဆွဲလမ်းမှုတတ်မဲ့မှုဆိုတဲ့တဏှာသမှုတရားတွေမလာဘူးလားလာပါဘူးဥပါဒဏ်လည်းမဖြစ်ဘူးလားဖြစ်ပါဘူးပြုလို့မှုကံသင်္ခါရတွေမဖြစ်ကုန်ဘူးလားဖြစ်ပါဘူးအကြောင်းတရားတွေဖြစ်တော့အကျိုးတရားဒုက္ခသစ္စာခန္ဓာတွေပြန်မရဘူးလားမရပါဘူးဩအကြောင်းတရားဆိုတာတခြားပြောတာလားသမှုတရားသစ္စာလားမရပါဘူးဩသမှုတရားသစ္စာလည်းအကြောင်းတရားလည်းသိဩအကြောင်းကြောင့်အကျိုးဖြစ်သွားကြတ
ตั้วดาเบ้ห่วยล่ะครับอ้อมีอมันแลเมียนตั้วได้ด้วยจังไอ้ดุขทิศาจี้กูอมันเมียนตั้วได้ด้วยจังซ้วยเสียสิได้ล่ะครับอมันเมียนดอกก็วิสัญญ์ไม่หุล่ะครับซ้วยเสียไม่สิดอกก็ตนาตีดาเบ้ไม่หุล่ะตนาตีตั้วได้ด้วยจังอุปาทานก็ไม่ฉุบตั้วหุล่ะครับตนานิโรธอุปาทานนิโรธอุปาทานนิโรธบวชนิโรธห่วยล่ะ อุปาทานนี่ฉุบตั้วได้ด้วยจังกันเต็งคาระนี่ก็ไม่ฉุบตั้วหุล่ะครับการเต็งคาระฉุบเหงิงตั้วดอจองเลยเปอาจารย์เตียรี่ฉุบเหงิงติเพียตั้วจองอจูทุกข์ก็ไม่เต็งตั้วหุล่ะครับอ๋ออจูทุกข์เต็งตั้วได้สอแต่ชาเปียวดาล่ะนิโรธทิสสาไสตาล่ะนิโรธทิสสาไสตานิโรธะห่วยล่ะฉุบเหงิงเนี่ยลูกขอได้บาดละครับบาฉุบเหงิงตั้วแล้วดุขะฉุบเหงิงดาบาฉุบเหงิงดาแล ดุขะชุ่งยิ่งเดี๋ยวสวดจะชาเปียวดาล่ะขันธ์ชุ่งยิ่งดาล่ะไอ้เราเป็นยันตัวดาเนาะชุ่งยิ่งดาเป็นตัวดาโก้ปฏิสัมนิโรธาปฏิสัมวาระกาปฏิสัมเมกาปฏิสัมทิศาเป็นปาเลยไอ้ทิศาลีบาโก้ที่เหมือนเดียร์เนี่ยเดี๋ยวเหรอ เออตามบอดายะทิศาลีบาโกทุเรียนติเจงอะไรก็ในบ้านนายดุขะขัดเองชงยิงเนี่ยในบ้านมีหมอกอยู่เจงอะไรก็ตามวัดตันที่พี่อีในบ้านกูได้มีหมอกอยู่ตัวเดอโอในบ้านสุดาจะชามหูบูเด้เต็งคาระผิวเปลี่ยนสีเอ็มูรีชงยิงตัวเด้ด้วยเจ้ามาผิวมาเปลี่ยนมาสีเด่นเนี่ยอาเต็งกระดาษสุดาอันยิ่งดาตันที่ตุขะตบสุดา ชีวาลาลุที่เมียนตัวเด็ดเนาะไอ้เรากูเป็นเลยเนี่ยในบ้านนายาโบเฮ้ยล่ะไอ้เราเจ้าอาทุเตสุดะบาวิตาบุลิกตาดีโยกิดูเย่ดาวโอเฮ้ยล่ะอาจังกังกังเย่อาจูเล่กังบาร์เร่อาจูเตียกะอเบญญายาตัมโบดายาในบ้านนายาตัมวัตติเฮ้ยล่ะไอ้เราธรรมะล้านเสียงบาลานเสียงเลย ธรรมะล้านเสียงพิเศษเตียเสียงหัวนี่เด็ดนาเด็ดลุดเลยเบตียเสียงกูเป็นนาพี่ดูอายุยืนนี่เด็ดด้วยจังอ๋อดูโลนี่เด็ดลูกอะตั้งแต่เราพิจารณาโลปาโลกันเลยแต่การุโลกามาเย็นนี่เด็ดชี้จ้าบาร์เดียยังยิ้วเย็นลูกจ้าเรนี่ยามาเย็นนี่มีชีวุล่ะเอร่าเย็นนี่มีชีวันเนี่ยโลโลยาล่ะไปยองยี่เด็ดการใช้ดาจีเด็ดกงปนิจีเด็ดที่ทำมาสวยมีมีมาเย็นนี่สวยงูจีมีชีวันเนี่ยพิบามล่ะ เอ๊ะมาจาเราข้าจาเราเมื่อเจี๊ยสิมาพิจารณาเนาะก็มีที่มาพิจารณาดูแต่ปกติตั้งแต่เราพิจารณาแล้วอาตุจามะอริยาพิจิกุเสียงอาตุจามะเอริปกุมีอะไรลงเมื่อเจี๊ยดูอัตละอามาเมื่อเจี๊ยดูปัจจัยมลูกุเสียงยังช่างตาเสียละยาวจามีมาเพื่อชาราเสียละยาวจามีมาเล่นมาเพื่อชาวอเมียวก็เพื่อชาราเสียละ แม่งเราเตยมิวแม่งกะลามิวแม่งบะมามิวแม่งกะเชมิวแม่งชามิวตะลูก็ชื่อล่ะชื่อครับเอ้เบตุกุมเยอาลุงเยเตยารวยมายามะเนาะครับ
Along the two do yet, Tatawaru, along the two do yet, they are, Toto, Kumi Udado, Kumalu, Jenu, Murado, Matana, Mubo. Hoyala? Neighbors are at the outer Ude to Hoyala. A mute to Hoyala. Sweet a mute to Hoyala. Bedugo, Mamogu, along at a pepchet, no. Malu Jenapogoro, Mayapo. Lojanapogoro, choose the Ato and Yamapo. Hoyala. ตะบี้รอตั่วนิพพานไม่ใช่ผู้พยาลูกเปล่าลูกขึ้นป่ะมะล่ะไม่ใช่ครับเอ้กูขึ้นอ๋องลงเองขึ้นกูขึ้นแต่เฮ้ยล่ะเออตระวริยะบายีจีได้แหละครับเอี้ยนนี่ก็ด่าเว้ยตะการุเปสันตะพยามาไม่รู้เนาะรู้ยะล่ะรู้ครับยารู้คงเต็งก็รู้ยะล่ะรู้ครับเอ้บ้ามาไม่รู้รู้ด่าก็แหละตัดด่าตระเตยายีจีได้เนาะวริยะเตยายีจีได้ตระสันดะวริยะเฮ้ยล่ะ ตีจิมุตมะรีวริยะชีมาตมะรีဖြစ်มาเนาะตมะรีชีมาแล้วเว้ยឧបมาไปแก่ตะโลนอกจิနေတဲ့စိတ်အစဉ်ဟာကြည်လင်သွားမှာအရှိတရားကိုမြင်နိုင်မှာเนาะအဲ့တော့တမာရီရှိတော့ပညာမရနိုင်ဘူးလားအေးဒါတွေဟာကိုယ့်ဘက်ကပြည့်စုံရမယ်အကြောင်းအင်္ဂါတွေပဲဟုတ်လားအဲ့တော့မရတာရအောင်လုပ်မယ်ဆိုရင်တခြားအလုပ်လုပ်ရမှာမဟုတ်တတ်တာကိုမိမိရအောင်လုပ်ဟုတ်လား เออสันดะกูอาจีสวาทาหั่วล่ะวริยะกูสาบาลุอ่ะมาละวริยะสาเอ้ตมาธิกูตีอ่องทาตีอ่องนี่หั่วล่ะปัญญาภิอ่องเจ้นหั่วล่ะเอ้ดิอัจฉะติปี่ส่งตั้วเยมิมิดิมิมิโลเจนเดอะหยาวุฒุกูโลกะจี้มายะจะตะโลมิมิมาเป็ดสันเป้ปี้ดอเวยเยยะได้มุล่ะครับก้าวบิเด้ละปัณณาอีตะลงตะตองดันละปัณณาอีโป ก้าวบิเอตะตองดันเล็บปัณณาอีมิมิมาตะตองชื่อเวลุไม่เอาล่ะครับเอ๋เสดิ้งดันเล็บปัณณาอีพอ เอดีลกุตระเบ็ดมาเลยมิมิเบ็ดก็ปี่ส่งยามะอัจฉะติหาไม่ใช่หรอกครับใช่ครับปฐมบาระแลตัตตะทุติยะก็แลสันดาเนาะตัตตะยะก็วิริยะสรุฏฐะก็ตมาธิปิสมะก็ปัญญาดีอัจฉะติมิมิเบ็ดก็ปี่ส่งทาบ่รู้บาระเอ้อล่ะเอ้อมิมิเบ็ดก็ปี่ส่งแก่อาจารย์เองการเนี่ยปี่เย็น ปี่ส่งแก่ปารมีสุดาปี่ส่งทัวไปบ่บาปิดทัวละอะกูอ้าท่องนี่ดาปารมีอลุฏติเว้ยหั่วล่ะปารมีผิดนี่จ้ะดาเฮ้บาผิดนี่ดาละปารมีผิดบ่ปารมีผิดส่งทัวอย่างชวยบงโกยอกมาบ่หั่วล่ะอะจังปารมีอลุฏติเว้ยมะเน็ดก็ลุฏติอลุฏติเนี่ยนี่แหละลุฏติอลุฏติเจซูปิゅดะเนาะเจซูปิゅดนี่แหละ นี่แหละก็ลุฏแต่อลุฏแหละอะคูลุฏแต่อลุฏแหละดีเนี่ยตันอองเจซูปิゅดนี่แหละหั่วล่ะบาเจซูปิゅดแล้วแหละปารมีนี่ก็เจซูปิゅดนี่แหละหั่วล่ะมะเน็ดก็แล้วเว้ยยุคหนังโกชุนี่ดาหมูล่ะเอ้อดิกุตุฤไม่อยากแก่หูล่ะนี่แหละจี้ดอแล้วเว้ยขันธ์ชุนี่ดาหมูล่ะภาวนากุตุฤไม่อยากหูล่ะเอ้อมะเน็ดก็กุตุนี่แหละก็กุตุตุก็เจซูปิゅดเปียญาณนี่โกเจซูไม่ปิゅดหูล่ะ เออดีกุโตติภาวนากุโตติก็สักกะสักกะนี่เจซูปิゅดตัวดาปารมีนี่ส่งตัวดาบ่ก็ล่ะญัสสาพะยาตัมมาปารมีนี่ผิดซี้ย่าดาบ่ล่ะปารมีนี่ผิดซี้พี่รปารมีส่งตัวได้คะพะยาภิกขุไม่อยากตัวบ่ล่ะเอ๊ะไอ้ห่าก็တော့ญัสสาพะยาก็ตัมมันตัมโพธิสุจีปันนาโกเป้เนาะแม้นวะโดก็တော့ปกฤตาวกสุฤโก ปกฤตาวาสุราเป็นเนี่ยเป็นละเป็นกาลลุพระญาติก็ไม่ท้อแก่หูเนาะมิมิอ้าทุ่ยอ้าทุ่ยแต่ไอ้ย่มาเว้ยพระญาติโหลฮ้อท้อได้เนาะเอ้อกูแล้วเว้ยมิมิเนี่ยตระอาฤปี่สงยามั้ยตระอาปี่สงได้เฉยวริยาอาฤปี่สงได้เฉยสันดาอาฤอาจิได้เฉยตมาฤฤอาจิได้เฉยปัญญาอาฤปี่สงได้เฉยอ่ะเตียะยะไปบ่เข้าใจล่ะ เอ้อดาจังหมดจุซาพี่รออัธรณัญญะบาสิอัธุจติไอ้ต่ายกูต่ายติเมยล้วยตันตระโหทุกขะมะล้มหยอดนัยญะบาสิกงตะดี